ସାର୍ ଆପଣଙ୍କର ପରିଚୟ ଟିକେ ଦଉନ୍। ଆଜ୍ଞା ମୋର ନାଁ ହେଉଛି ସଞ୍ଜୟ କୁମାର ନାଗ। ମୋର ଘର ହେଉଛି ସମ୍ବଲପୁର ଜିଲ୍ଲାର ଘୋଷା ବୋଲି ଗୋଟେ ଛୋଟିଆ ଗାଁ। ଆଉ ମୁଇଁ ଶିକ୍ଷକତା କରିଛି, ପ୍ରାଇମେରୀ ସ୍କୁଲରେ ଶିକ୍ଷକ ଅଛେ। ଆଉ ମୋର ବିଶେଷ ରୁଚି ହେଉଛି ଆଜ୍ଞା ଏଇ ସମ୍ବଲପୁରୀ ଭାଷାରେ ଗୀତ କବିତା ମାନେ ଲେଖା। ଆପଣ କାଣା କାଣା ସବୁ ଗୀତ କବିତା ସବୁ ଆପଣଙ୍କ ରଚନାର ଅଛି ଆଜ୍ଞା? ବହୁତ କ୍ଷୁଦ୍ର ଗଳ୍ପ ଲେଖିଛେ। ଆଉ ବିଭିନ୍ନ ସମୟରେ ବିଭିନ୍ନ ପତ୍ର ପତ୍ରିକାରେ ବାହାରିଛି। ସମାଜ ତରଫରୁ ଯେନ୍ ବାହାରୁଥିଲା ଗୋଟେ ସମ୍ବଲପୁରୀ ସାପ୍ତାହିକ ସାହିତ୍ୟ ପତ୍ରିକା, ସେଟା ବି ବହୁତ ସମୟରେ ବାହାରୁଥିଲା। ପ୍ରମେୟରେ ବାହାରିଛେ। ଆଉ ଉଦିଆ ବୋଲି ହସ୍ତରେ ବାହାରିଛି ଗୋଟେ ପତ୍ରିକା, ସେନେ ବି ଅନେକ ଆମର ଲେଖା ବାହାରିଛେ। ମୋର ଲେଖା ଗୁଡ଼ାକ ବିଶେଷ କରି ବ୍ୟଙ୍ଗ ଆଧାରିତ ରହିଛି। ଆଉ ସେନେ କେତେଟା କବିତାର ରୋମାଣ୍ଟିଜମ ବି ରହିଛି, ସାମାଜିକ ଚେତନା କଥା ବି ଆଜ୍ଞା। ଆପଣଙ୍କର ବ୍ୟଙ୍ଗ କବିତା ଭିତରୁ କେନ୍ଟା ଭଲ ଲାଗ୍ସି ଗୋଟେ ଆପଣ ଆମକୁ ଟିକେ ଶୁଣଉନ୍। ଠିକ୍ ଅଛି ଆଜ୍ଞା। ମୁଇଁ ଗୋଟେ ବ୍ୟଙ୍ଗ କବିତା ଶୁଣଉଛେ, ଯେନ୍ଟାକି ଆମର ପତି ପତ୍ନୀ ହଜବେଣ୍ଡ ୱାଇଫ୍ ଭିତରେ ଯେନ୍ ଟିକେ ରହିଛି, ତକରା ରହିଛି, ମାନେ ଇଏ ରହିଛି, ଲୋକ ସବୁ ରହିଛି, ତାହାକେ ଆଧାରିତ କରିକି ରହିଛି। ଆପଣ କବିତାର ଶୀର୍ଷକଟା କାଣା ଆଜ୍ଞା? কবিতার শীর্ষক হচ্ছে তার ফুলার সাথী অয়েন লাগছে। ধন্যবাদ আজ্ঞা, বহুত বহুত ফুলার সাথী অয়েন লাগছে। আজ্ঞা খাই খাই তার ফুলার সাথী তার ভল পাইবার নয় লাগছে। খাই খাই তার ফুলার সাথী তার ভল পাইবার নয় লাগছে। আর সবুবেলে কল দেখি ঘরে কল লাগি হোক পছে পুরানা জমানার ব্ল্যাক এন্ড হোয়াইট কোণার টিভি লেগে লাগছে। খাই খাই তার ফুলার সাথী তার ভল পাইবার নয়। প্রেম হো কি ঝগড়া হো, मोर सियाने सब कथा ने अपन को जैसा उसका प्यार उसका गुस्सा है सनम। प्रेम हो कि झगड़ा हो, मोर सियाने सब कथा थी बेस्ट। आता जो हो प्रेम असमाज हवा जानी मासे ने 15 दिन तार मान होके बोले कि मते देखि सिटी के रेस आरो मास दरमान मिले फिर है, आरो मास दरमान मिले फिर है। तार सुई पड़ीथिबा प्रेम जागी उठसी आघा है तार फुलार छाती। तेल खर्चा कम करवा के आजकल काटी रही से तार बाल। तेल खर्चा कम करवा के आजकल काटी रही से तार बाल। आ हफ्ते ने धर ब्यूटी पार्लर गले काटी सिना देई छे सेतार भी तो আছে না। हफ्ते ने धरे ब्यूटी पार्लर गले ढिला होছে मोर हाल काई करबो। जनता गाड़ी के घंटा दरकार तो मेंटेनेंस काय करबो। जनता गाड़ी के घंटा दरकार तो मेंटेनेंस इटा भाबी करी आज जा कर्मी रहिसे धरि पेशेंस काना कर्मी अजागा घा काहा के देखाती बोली भाब से अब खाएगा तार भुला खाली तार भल पाइबा नय लागसी। आज्ञा अलगा घरे इटा मने रखू काल जेन झगड़ा होथिले अलगा घरे छोट छोट कथा थी आज्ञा महाभारत होइसिले। अलगा घरे छोट छोट कथा थी महाभारत होइसिले लेखि आ आमर घरे खुरी गिना बाजबार की आज जाकर किहे नहीं सुनी नहीं देखी झने काट हेले आरो झन को जदी नरम हे गला टिके आ संसार गाड़ी चालुथबा नहीं रुखी तार सुखे जाके जनता मते तो आज्ञा एंता में तार लागसी। खाए खाए तार फुला मिसाली तार भल पाइबा नय लागसी। खाए खाए तार फुला मिसाली तार भल पाइबा नय। दुखी मनरे सुख किया खोजू, दुखी मनरे सुख किया खोजू, सुख नुहे तोर अपना साथी।
ଦୁଃଖକୁ କରିଲେ ତୋର ସହଚର ଦୁଃଖକୁ କରିଲେ ତୋର ସହଚର ସୁଖ ଧରା ଦେବ ତୋ ହାତେ ଆସି ଦୁଃଖୀ ମନରେ ସୁଖ ଦିଆ ଖୋଜୁ ଦୁଃଖୀ ମନରେ ସୁଖ ଦିଆ ଖୋଜୁ ସୁଖ ନୁହେଁ ତୋର ଆପଣା ସାଥୀ ସୁଖ ନୁହେଁ ତୋର ଆପଣା ସାଥୀ ଓ ସୁଖ ପରେ ଦୁଃଖ ଦୁଃଖ ପରେ ସୁଖ ସୁଖ ପରେ ଦୁଃଖ ଦୁଃଖ ପରେ ସୁଖ ଦିବସ ରଜନୀ ରଜନୀ ଦିବସ ସୁଖ ପରେ ଦୁଃଖ ଦୁଃଖ ପରେ ସୁଖ ଦିବସ ରଜନୀ ରଜନୀ ଦିବସ ଏଇ ତ ଜୀବନ ବିଧିର ନିୟମ ଏଇ ତ ଜୀବନ ବିଧିର ନିୟମ ପାଇଯିବ ଦିନେ ତୋର ଦୁଃଖର ମିଶି ଦୁଃଖୀ ମନରେ ସୁଖ ଦିଆ ଖୋଜୁ ସୁଖ ନୁହେଁ ତୋର ଆପଣା ସାଥୀ ଦୁଃଖୀ ମନରେ ସୁଖ ଦିଆ ଖୋଜୁ ସୁଖ ନୁହେଁ ତୋର ଆପଣା ସାଥୀ ଓ ଦୁଃଖରେ ଅଧୀର ସୁଖରେ ବିଭୋର ଦୁଃଖରେ କାତର ସୁଖରେ ବିଭୋର ଜୀବନରେ କେବେ ନ ହେବୁ ଅଧୀର ବିଭୁ ପରସାଦ ମଣିବୁ ସବୁକୁ ବିଭୁ ପରସାଦ ମଣିବୁ ସବୁକୁ ନିରବେ ସହିବୁ ସବୁକୁ ହସି ଦୁଃଖୀ ମନରେ ସୁଖ ଦିଆ ଖୋଜୁ ସୁଖ ନୁହେଁ ତୋର ଆପଣା ସାଥୀ ଦୁଃଖୀ ମନ